ສະຫວັດດີຄັບ ກະຜົມເປັນນັກສຶກສາຊັ້ນປີທີ 2 ຄະນະເສດຖະສາດນະຄັບ. ວັນນີ້ຈະມານຳສະເໜີຕົວແບບທຸລະກິດຂອງຜົມນະຄັບ ທີ່ໃຊ້ຊື່ວ່າ ບ້ານໆຂອງຝາກ Local Taste ໃຄຊື. ກຸ່ມຕົວຢ່າງເປັນນັກສຶກສາລະດັບປະລິນຍາຕີຊັ້ນປີທີ 2 ຈຳນວນແປດຄົນ, ແບ່ງມາຈາກສອງຄະນະ ຄືຄະນະເສດຖະສາດຫົກຄົນ ແລະ ຄະນະວິທະຍາການຈັດການສອງຄົນ. ອາຍຸສ່ວນໃຫຍ່ເທົ່າກັນຄື 20 ປີ, ມີຢູ່ໜຶ່ງຄົນທີ່ມີອາຍຸ 22 ປີ. ໃນທັງແປດຄົນນັ້ນມີທັງເພດຊາຍ ແລະ ເພດຍິງຢ່າງລະສີ່ຄົນເທົ່າໆກັນ, ໂດຍທັງໝົດຢູ່ໃນຊ່ວງໄວໃກ້ໆກັນ, ທຳໃຫ້ສາມາດມອງໄດ້ວ່າ ສ່ວນໃຫຍ່ເປັນນັກສຶກສາຊັ້ນປີທີ 2 ທີ່ມີພື້ນຖານທາງດ້ານສັງຄົມສາດ ແລະ ການຈັດການ ທີ່ມີຄວາມຄ້າຍຄຶງກັນທາງດ້ານອາຍຸ, ເພດ ແລະ ບໍລິບົດໃນການຮຽນ. What ຊື້ອະໄລ? ໂດຍສ່ວນໃຫຍ່ ລູກຄ້າຕ້ອງການສິນຄ້າ ແລະ ອາຫານທີ່ເປັນຂອງທ້ອງຖິ່ນ, ຫາໄດ້ງ່າຍ, ລາຄາໄມ່ແພງ ແລະ ພົກພາສະດວກ. ນອກຈາກນີ້ ຍັງໃຫ້ຄວາມສົນໃຈກັບສິນຄ້າທີ່ທຳຈາກວັດຖຸດິບໃນພື້ນທີ່ ເຊັ່ນ ເຄື່ອງປະດັບ ຫຼື ຂອງທີ່ລະລຶກແບບຮ່ວມສະໄໝ, ລວມເຖິງອາຫານ ແລະ ຂະໜົມທີ່ເໝາະກັບຂໍ້ຈຳກັດທາງດ້ານສາສະໜາ, ພ້ອມທັງຄາດຫວັງບໍລິການທີ່ດີຈາກຮ້ານຄ້າແຫ່ງນີ້. Why ຊື້ທຳໄມ? ລູກຄ້າເລືອກທີ່ຈະຊື້ສິນຄ້າ ເພາະວ່າຕ້ອງການທົດລອງຂອງຊິມອາຫານ ແລະ ຂະໜົມທ້ອງຖິ່ນ, ຊຶ່ງເຫັນວ່າຮັບປະທານງ່າຍ, ພົກພາສະດວກ, ເໝາະທີ່ຈະນຳໄປຝາກຄອບຄົວ ຫຼື ຄົນໃກ້ຊິດ. ອີກທັງຍັງຊື່ນຊອບໃນເອກະລັກຂອງວັດຖຸດິບໃນທ້ອງຖິ່ນ, ລວມເຖິງແພັກເກດ ແລະ ຮູບແບບທີ່ຂາຍ ທຳໃຫ້ດູຄຸ້ມຄ່າຄຸ້ມລາຄາມາກຂຶ້ນ, ເໝາະກັບການໃຫ້ຂອງຝາກ. ໃຄມີອິດທິພົນ? ໂດຍສ່ວນໃຫຍ່ ລູກຄ້າຈະເປັນຄົນຕັດສິນໃຈທີ່ຈະຊື້ສິນຄ້າດ້ວຍຕົນເອງເປັນຫຼັກ, ແຕ່ໃນຫຼາຍກໍລະນີໄດ້ຮັບອິດທິພົນຈາກຄົນໃກ້ຊິດ ເຊັ່ນ ແຟນ, ພໍ່ແມ່, ພີ່ນ້ອງ ຫຼື ຄົນໃນຄອບຄົວ ທີ່ມີສ່ວນກະຕຸ້ນໃຫ້ຕັດສິນໃຈຊື້ສິນຄ້າ, ໂດຍສະເພາະສິນຄ້າທີ່ນຳໄປຝາກ ຫຼື ແບ່ງໃຫ້ຜູ້ອື່ນ. ຂະນະດຽວກັນ, ບາງຄົນກໍຊື້ເພາະຕ້ອງການໃຊ້ ຫຼື ບໍລິໂພກເອງໂດຍຕົງ, ໂດຍໄມ່ຕ້ອງມີໃຄມາກະຕຸ້ນເພື່ອຊື້ສິນຄ້າ. When ຊື້ເມື່ອໃດ? ລູກຄ້າມັກຈະເລີ່ມໃຫ້ຄວາມສົນໃຈສິນຄ້າໃນຊ່ວງທີ່ກ່ຽວຂ້ອງກັບການເດີນທາງ ຫຼື ການຄົ້ນຫາຂໍ້ມູນກ່ອນຊື້. ໂດຍສ່ວນໃຫຍ່ຈະສົນໃຈຫຼັງຈາກການໄປທ່ຽວກັບເພື່ອນ ຫຼື ຄອບຄົວ. ບາງຄົນເກີດຄວາມສົນໃຈເມື່ອຂັບລົດຜ່ານຮ້ານຂາຍຂອງຝາກລະຫວ່າງທາງ ຫຼື ຄົ້ນຫາຮ້ານຈາກສື່ອອນລາຍ ເຊັ່ນ TikTok ຫຼື ແພລດຟອມຕ່າງໆ ເຊັ່ນ Facebook ເພື່ອດູສິນຄ້າທ້ອງຖິ່ນ, ເຄື່ອງປະດັບ ຫຼື ຂອງຝາກໃນພື້ນທີ່. ນອກຈາກນີ້, ຍັງມີບາງຄົນທີ່ສົນໃຈຫຼັງຈາກຄົ້ນຫາຮ້ານທີ່ຢູ່ໃກ້ທີ່ພັກ ຫຼື ພື້ນທີ່ທ່ອງທ່ຽວ, ທຳໃຫ້ຊ່ວງເວລາທີ່ກະຕຸ້ນຄວາມສົນໃຈມັກເກີດຂຶ້ນລະຫວ່າງການເດີນທາງ ແລະ ຫຼັງຈາກການເດີນທາງໄມ່ນານ. Where ຊື້ທີ່ໄຫນ? ລູກຄ້າສ່ວນໃຫຍ່ເລືອກຊື້ສິນຄ້າທີ່ຮ້ານຂາຍຂອງຝາກລະຫວ່າງທາງໄປ ຫຼື ກັບຈາກການໄປທ່ຽວ ຫຼື ຮ້ານທີ່ຕັ້ງຢູ່ໃນພື້ນທີ່ທ່ອງທ່ຽວ. ຂະນະດຽວກັນ, ກໍມີລູກຄ້າບາງສ່ວນທີ່ເລືອກສັ່ງຊື້ຜ່ານຊ່ອງທາງອອນລາຍ ເຊັ່ນ TikTok Shop ຫຼື ຜ່ານເພຈ Facebook ເພື່ອຄວາມສະດວກ ແລະ ເຂົ້າເຖິງສິນຄ້າໄດ້ງ່າຍ ແມ້ໄມ່ຕ້ອງໄປທີ່ຮ້ານໂດຍຕົງ. How ຊື້ຢ່າງໃດ? ລູກຄ້າສ່ວນໃຫຍ່ຕັດສິນໃຈຊື້ທັນທີເມື່ອພົບສິນຄ້າທີ່ຕ້ອງການ ແລະ ມັກເລືອກວິທີຊຳລະເງິນທີ່ສະດວກ ເຊັ່ນ ເງິນສົດ, ການໂອນເງິນ, ການເກັບເງິນປາຍທາງ ຫຼື ຜ່ອນຊຳລະຜ່ານທາງອອນລາຍ. ນອກຈາກນີ້, ໂປຣໂມຊັນ ຫຼື ຂໍ້ສະເໜີພິເສດ ເຊັ່ນ ຊື້ຄົບແຖມຟຣີ ຫຼື ເຊັດສິນຄ້າທີ່ຄຸ້ມຄ່າ ມັກກະຕຸ້ນໃຫ້ລູກຄ້າຕັດສິນໃຈຊື້ທັນທີ ແລະ ໃນບາງຄັ້ງເອງ ລູກຄ້າກໍຊື້ເປັນຈຳນວນມາກ, ທຳໃຫ້ການຕັດສິນໃຈຊື້ເກີດຂຶ້ນຢ່າງລວດເລັວ ແລະ ສະດວກ, ທັງຜ່ານຮ້ານຄ້າ ແລະ ຜ່ານຊ່ອງທາງອອນລາຍ. ນີ້ຄືຕົວຢ່າງຕາລາງການປຽບທຽບ BMC ສະບັບເກົ່າ ແລະ ໃໝ່ນະຄັບ. ສ່ວນທີ່ມາຂອງການປັບນະຄັບ ຫຼັງຈາກທີ່ໄດ້ທຳການທົດສອບ ໄດ້ທຳການສອບຖາມຕົວແທນທັງແປດຄົນ ທຳໃຫ້ໄດ້ຂໍ້ສະຫຼຸບມາປັບປຸງ BMC ສະບັບໃໝ່ ເພື່ອໃຫ້ທຸລະກິດສາມາດແຂ່ງຂັນໄດ້. ຈຶ່ງມີການປັບ BMC ຈາກເດີມທີ່ເພິ່ງພາໜ້າຮ້ານ ແລະ ນັກທ່ອງທ່ຽວທົ່ວໄປມາກເກີນໄປ, ພັດທະນາເປັນການເພີ່ມການເຈາະກຸ່ມນັກສຶກສາ ແລະ ຜູ້ທີ່ສັ່ງອອນລາຍ, ໂດຍເພີ່ມຊ່ອງທາງການຂາຍຜ່ານແພລດຟອມ, ໂດຍໂຟກັສກັບການບໍລິການໜ້າຮ້ານທີ່ເປັນກັນເອງ ແລະ ມີການໃຊ້ວັດຖຸດິບພື້ນບ້ານມາພັດທະນາໃຫ້ທັນສະໄໝ. ການປັບນີ້ເກີດຂຶ້ນເມື່ອພຶດຕິກຳການຜູ້ບໍລິໂພກປ່ຽນໄປ ແລະ ຄູ່ແຂ່ງເລີ່ມທຳອອນລາຍມາກຂຶ້ນ, ຈຶ່ງຕ້ອງເພີ່ມການໂປຣໂມດ, ການຕອບແຊັດຜ່ານທາງເພຈເຟສບຸກ ແລະ ພັດທະນາບັນຈຸພັນໃຫ້ທັນສະໄໝ. ແມ້ຕ້ອງເພີ່ມຕົ້ນທຶນພຽງເລັກນ້ອຍ, ແຕ່ສິ່ງນີ້ໄດ້ຊ່ວຍຂະຫຍາຍຖານລູກຄ້າ ແລະ ເພີ່ມຍອດຂາຍໄດ້ມາກຍິ່ງຂຶ້ນໃນໄລຍະຍາວ. ສຳລັບວັນນີ້ ຜົມກໍຕ້ອງຂໍຂອບຄຸນອາຈານນະຄັບ. ຂອບຄຸນຄັບ.